ክርን ሰእዮብ። ሰላም ዐለይኩም፣ ሓይሳም መተንሴት ክርን ሰእዮብ። ዮም 25 ማርስ ሰነት 2022 ጅምዐት ቱ፣ ከና ዮም ክርን ሰእዮብ ግናም በተኽባር እግል ቅራገልኩም ክሰል ፈረስ አክባር። ቅዋት አምሐራ ኤረትርዪን ላጅኢን እግል ሐሽም ሸዕብየት ሰልም። እንዴ ትከሸሸው እት በርበሬላ ለዐለው ሸባባት ሀርበው ልትበህል ሀላ። ለአበይ ርእስ አክባር ሰመ ጽንሐኩም ተፋሲሉ ልተላሌ እግልኩም። ቅዋት አምሐራ እግል ኤረትርዪን ላጅኢን ሸዕብየት ሰልሞም ክም ህለ ዔማታት ምን መዲነት ጎንደር ሐበረው። እሎም ምን አዲስ አበባ እብ ገበይ ጎንደር እስክ ሱዳን እግል ልትዐደው ለጀርቦ ወእብ ቅዋት አምሐራ ልትጸበጦ ለህለው ኤረትርዪን ላጅኢን ዶል ልትጸበጦ እተ ዶሎም አንፋር አምን ወመኻበራት ሸዕብየት ልትሰለሞም ክም ህለው ለትረከበት ሐብሬ ተአፍህም። ለበዝሐው ምነ ቅዋት አምሐራ ሸዕብየት ትሰለሞም ለህሌት ኤረትርዪን ላጅኢን እባሆም እስክ ደዋይሕ አፍዐበት ለበጽሖም ክም ህለው እንዴ አሸረው ለዔማታት፣ ለመስአለት ውቅልት መፈወድየት ላጅኢን መነዘመት ምጅልስ ቅራን እግል ኢተአምራ እብ ስቱር ገብእ ክም ህሌ ልትሀደግ ሀላ። ምስል ሐሽም ሸዕብየት ሽራከቶም ለአተርዶ ለህለው ቅዋት አምሐራ፣ መቃብል ናይላ እብ ሐሽም ሸዕብየት ገብእ እሎም ለህሌት ሰዳይት ስያሰት ወዐስከርየት፣ እግለ ነፍሶም እግል ለአድሕኖ ምን አርድ አምሐራ እስክ ሱዳን እግል ልህረቦ ለልትቀሰቦ ኤረትርዪን ላጅኢን እት ብቆት ከረዎም ክም ህለው ለረከብነ ሐብሬ ተአክድ። እት አቅሊም ትግራይ ዲብ ብቆት ክሩያም ለህለው ኤረትርዪን እግል አንገፎት ውቅልት መፈወድየት ላጅኢን መነዘመት ምጅልስ ቅራን፣ ምስል ሕኩመት አቶብያ እንዴ ተዓወነት፣ እት ደዋይሕ ጎንደር ሐዲስ መዐስከር ላጅኢን እስስት ምንመ ህሌት፣ እብሊ ቅዋት አምሐራ እት ረአስ ኤረትርዪን ላጅኢን እንቡታሙ ለህለው አከይ አፍዓል፣ አህምየት ናይ እለ ሐዲስ መዐስከር እት ሸክ ተአቴ ክም ህሌት ተአመረ። ዕልብ ናይላ ምን አርድ አምሐራ እስክ ሱዳን ወኬንያ እግል ልህረቦ ለጀርቦ ኤረትርዪን፣ ምን አምዕል እት አምዕል እተ ወስክ እቱ ለህለ ወቅት፣ እሊ እብ ቅዋት አምሐራ እት ረአስ ኤረትርዪን ጀረ ለሀለ ሰለሞት እግል ሐሽም ሸዕብየት፣ ሙጅተመዕ ዐለም እብ ዓመት ወፍንቲት መነዘመት ምጅልስ ቅራን እሊ አከይ አፍዓል እሊ እግል ልብጠር ጅህድ እግል ትውዴ ክም ወጅብ ልትሐበር ሀለ። እት አቃሊም ትግራይ፣ ዐፈር ወአምሐራ ለህለው ኤረትርዪን ላጅኢን፣ እብ ኩሎም እት ሐርብ አድሕድ አቶብያ ለሻረከው ጀሃት መደረት ዐባይ ክም ዐሬት እቦም መነዘመት ምጅልስ ቅራን ምንመ ተአምር፣ ጀረ ለሀላ ጀራይም ሸርሕ ህሌት እት ኢኮን፣ ሐል አሳሲ እግል ትውዴ ክም ኢቀድረት ልትአመር። እንዴ ትከሸሸው እት አስመረ ደዋይሕ ዐዲ ንፋስ እት መርከዝ ዐስከሪ በርበሬላ ስጁናም ለዐለው ዐስሮታት ሸባባት፣ እት ዮም 19 ማርስ ምን ገጽ ምሴ ምነ ስጁናም እቱ ለዐለው መርከዝ ዐስከሪ ክም ሀርበው ዔማታት ሬድዮ ኤሪና ሐበረው። እብ አሳስ ሐብሬ ሬድዮ ኤሪና፣ አንፋር ሐረስ ናይላ መርከዝ እግለ ሸባባት ዶል ሀርበው፣ እሰመ ጥለግ ክም ለክፈው ወእግል ልትዐወቶ እቦም ክም ኢቀድረው ተአመረ። እት ኩለ ኤረትርያ ልትከሸሾ ለህለው ሸባባት ወደረሰ እንዴ ኢተርፎ፣ አስክ መራክዝ ተድሪብ ለበጽሖም፣ እት ስጅን ክም ሙጅሪሚን እሱናታቶም እግል ለአፍግሮ ክም ልትቀሰቦ ወእብ እኪት ሓለት ክም ጽቡጦም ልትአመር። እሊ እብ ሐሽም ሸዕብየት ገብእ ለሀላ ከሻት አህዳፉ እሙር፣ ለዲብ ኤረትርያ ታርፋም ለህለው ሸባባት እታ ዲብ አቶብያ ገብእ ለሀላ ሐርብ አድሕድ እግል ለአትዎም እንዴ ትበሀላ ክምቱ፣ ወሐርብ አቶብያ እግል ቃይድ ሐሽም ሸዕብየት ምህም ክምቱ እንዴ ልትሸራሕ ጻንሕ ቱ። ሐሽም ሸዕብየት፣ ሐዳይስ ውሕዳት እታ ዲብ ሐርብ አቶብያ እብ ቀስብ እቱዩ ለሀለ ዴሹ እግል ልወስክ እንዴ ቤላ፣ ለጅህድ ክም ሀላ ለልትአመር እት ገብእ፣ እሊ አህዳፍ እሊ ዲቡ እግል ልትዐወት፣ ዲብ ኩለ ኤረትርያ ፋሐት ከሸት ለአተላሌ ክም ጸንሐ፣ ሸዐብ ኤረትርያ እት ረአስላ ለሓልፈ ለሀለ እኪት መንበሮ ከሻት ፍሩድ እቱ ክም ሀላ እንዴ ልትሸራሕ ጻንሕ ቱ። ሓይሳም መተንስየት ክርን ሰእዮብ፣ እግል ዮም ዱሉይ ለዐለ አክባር ዲብ እላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስያትና፣ ዮም ክልኦት መውዱዕ እንዴ ጸበጥና ማጽአምኩም ህሌና። ሰልፍ፣ እብ ስሜት ስያደት ወጠን ለልትአየድ ዲክታቶር እት ሐንቴ ለትብል አርእስ ለአዳሌ ዘዐት ሰእዮብ። ካልኣይ መውዱዕና፣ እት በርናምጅ መስኡል ምንቱ፣ ፈናን እድሪስ መሐመድ ዐሊ እት ምሽዋር 84 ሰነት እት ሐንቴ ለትብል አርእስ ለአዳላ በርናምጅ አወላይ ክፋል። መታብዐትኩም ወሻረከትኩም ዲብ እንስኤ እብ ዘዐት ሰእዮብ እግል ነአንብት። እብ ስሜት ስያደት ወጠን ለልትአየድ ዲክታቶር። ዲብ እለን 30 ሰነት ኤረትርያ፣ አምበል ለምስል ኢትዮጵያ እግል መደት ሰለስ ሰነት ለወዴቱ ድቁብ ሕሩባት፣ ምስል ሱዳን፣ የመን ወጅቡቲ እተ ገብእ ዐለ ሕሩባት ብዝሓም ኤረትርዪን ሸባባት ፋንያም ቶም። እሊ ኩሉ ፋና እብ ስሜት ስያደት ወጠን ቱ ለገብአ። እት ትስዒናት ናይለ ሐልፈ ቀርን ኢሰያስ አፍወርቂ፣ እብ ሽኡን ዳክሊ ናይ ሱዳንይን እንዴ አታ፣ ለህቱ ወመእይዲኑ ክም ዒረት ለልትፉመ፣ አጀብሀ ልእስላምየ እግል ልወርኩ፣ ምስል ጅኑብይን እንዴ ተሓለፈ፣ እት አርድ ሱዳን ለአፍነዮም ኤረትርይን ለልትሰአል ምኖም ምን ረክብ፣ እት ሚ ሞተው ወትበህለ? በክቱ እንዴ ገብአ ላኪን፣ ክል ዶል እብ አርወሐት ኤረትርይን እንዴ ቃምር፣ ምነ መዓረደቱ ሕና ለልብሎ እንዴ ኢተርፍ፣ ተእይድ ታም እንዴ ረክብ ልትርኤ። ለምስል የመን ለወደዩ እብ ምስምሰ ጅዝር ዝቁር ሐኒሽ ለፈነው ኤረትርይን ህዬ፣ እት ሚ ፈነው እንዴ ቤላ ለልትሰአል ሀለ ገብእ? ዲክታቶር እስያስ ወመእይደቱ ለልትሰአሎም ምን ረክቦ፣ አኪድ ስያደት ወጠን ክም ልብሎ። ለምስል ጅቡቲ ለገብአ ሐርብ ዲቡ ለሞተው አብርያእ ምን ሰአለ እቦም ሌጠ እንዴ ኢገብእ፣ ለዲበ ሐርብ ለትጸበጠው አሲሪን ሸዕብየት ወመንበሀ እስያስ አፍወርቂ ክምሰል በረዎም ኩሉ ለልአምረ አማን ተ። ጅቡቲ፣ ዲበ ሐርብ እብ ኤረትርያ ለትጸበጠው ምነ አሲሪን ምን ኤረትርያ እብ ወሳጠት ድወል በልሰቶም ወእብ ሕሽመት እግለ ስጅን ኤረትርያ ጸንጽኖ ለዐለው ዐሳክረ ከበተት። ለእብ ጅቡቲ ጽቡጣም ለዐለው ኤረትርይን ላኪን፣ ለዲበ ሐርብ አተዮም ሰበት በረዮም፣ መደት ስጅኖም ክም ተመት፣ ኤረትርያ ዔጻቶም እንዴ ሀበዋ፣ ክም ኩሉ ሐዎም ወውላድ ዐዶም ኤረትርያ ገበይ ልጁእ ትማጠው። አሰናይ ህዬ፣ አጀሎም እንዴ ተመ እተ ሐርብ ኢሞተው እት ኢኮን፣ ምን አጅል ስያደት ወጠን አስተሽሀደው ለልብል ሕሰይ ሸዕብየት ሚ አስተፌደው ምኑ? ለዲብ ሶማል ለገብአ ሕሩባት እቱ ለሻረከው ኤረትርዪን ሞተው መሐዮም ምን ደለዮም። እት ደነግብ ሰነት 2006፣ ተቅጥየት እዕላም እግል ልውደው ምን ውዛረት እዕላም ላሊ ጥያረት ካሰት አስክ ሶማል ለትበገሰው ሰሐፊ ሳልሕ እድሪስ ጋማ ወምስሉ ለዐላ ምሰውር ተስፈ ልደት፣ ሐረከት ሸባብ አልሙጃሂዲን ናይ ሶማል ሰበት ፈለለት፣ አቶብያ እግል ሰሐፊ ሳልሕ ጋማ፣ ምሰውር ተስፈ ልደት ወምስሎም ለዐለ ሳልሳዮም እት ሐርብ ጸብጠቶም ዲብ እንተ፣ ዲክታቶር እስያስ አፍወርቂ ዲብ ሐርብ ሶማል እግል ልሻርኮ ኖሱ እት ብጎሶም እት እንቱ፣ ዐድ ጸዕደ ትበረዮም። ንዛም ወያኔ ምን መዳይን ኬንያ ለነስአዮም ምዋጥኒን ሳጅን ሀላ እንዴ ቤላ፣ እግለ ኩሉ ለልአምረ አማን እግል ልገልብብ ጀረባ። ሞት ወመትጸባጥ እት ሐርብ ጠቢዒ ምንማቱ፣ እግለ ኖስከ እት ሐርብ ለአሻረካሁ ይአምሩ አው ሞተ መሐያ ለኢተአምር፣ ምሰጀነ ለኢትደሌ ዶል ትትበረዩ፣ ምንለ ለትአኬ እኪት ሓለት አለቡ። አዜ እት ኢትዮጵያ ሐርብ ክምሰል ቀንጸ፣ ለእብ ሐርብ ሌጠ ለነብር ዲክታቶር እስያስ፣ ኤረትርዪን ክም ለአሻርክ ቱ፣ መሐልሊን ሌጠ እንዴ ኢገብእ፣ ለገብአ ልግበእ ጠቢዐት እስያስ ወሐሽሙ ለለአምር ነፈር ዓዲመ ለአምር ዐለ። ዲብ አሜሪከ ወአውሮበ እንዴ ገብአው፣ ኤረትርያ ዲብ ሐርብ አቶብያ ክም ሻረከት ሚ ደሊል ሀላ እንዴ ቤለው ልሰአሎ፣ ሸዕብየት ሻረኮ አው ኢሻረኮ እስክ ትብሎም ልታከው ህለው። ንዛም እስያስ አፈወርቂ ቀደምለ ሐርብ ለአነብት ዲብ ኩለ ኤረትርያ ከሸት ዋዲ ክም ዐለ፣ ኩሉ ለፈቅደ አማን ተ። ኤረትርያ ናር አልጀሒም እንዴ ገብአት እቶም ለሰከው፣ ወዲብ አርድ ሰላም አውሮበ፣ አሜሪከ ወድወል ግዋሬ እንዴ በጽሐው፣ እግለ እት ረአስ አብርያእ ገብእ ለሀላ ከሻት፣ ምን አጅል ስያደት ወጠን ተ እንዴ ቤለው ለለአየደው፣ ለዲብ አቶብያ ለገብአ ሐርብ፣ ምን አጅል ስያደት ወጠን ተ እንዴ ቤለው፣ ምስል ዲክታቶር እስያስ አፈወርቂ ለበጥረው ወእግሉ ለአየደው፣ እንዴ ሀረብኩም ምጽላልኩም ክምሰል በጽሐኩም፣ ምን እግል ሊሙት እግልኩም ተሐዙ ህሌኩም ሌጠ እምብሎም። ሐርብ አቶብይን ብዝሓም እሎም ፈድሐ። ላመ መዓርዲን እስያስ ሕነ ወተቅይር ነሐዜ ህሌነ ልብሎ ለዐለው፣ እብ ሕገ ስያደት ወጠን ዲክታቶር እስያስ ወሐሽሙ እንዴ ለአይዶ ትረአው። ተእይድ ዲክታቶር እብ ስሜት ስያደት ወጠን። ስያደት ኤረትርያ ህዬ፣ አክል እስያስ አፈወርቂ ለኬዳይ ወለ ሐንሸሻያ ሀላ ገብእ? ሓይሳም መተንስያትና፣ እብ ስሜት ስያደት ወጠን ለልትአየድ ዲክታቶር እት ሐንቴ ለትብል አርእስ ዱሉይ ለዐለ ዘአሰዮብ ተ ለሰመ ጸንሐኩም ወዲብላ ታመት ህሌት። መስኡል መን ቱ? መርሐባ ብኩም ሓይሳም መተንስየት በርናምጅ መስኡል ምን ቱ። እትሊ ናይ ዮም በርናምጅ መስኡል ምን ቱ፣ ፈናን እድሪስ መሐመድ ዐሊ ሐጂ፣ እት ምሽዋር 84 ሰነት እት ሐንቴ ለትብል አርእስ ለዳለ መውዱዕ አወላይ ክፋል እግል ንቀድም እግልኩም ቱ። መታብዐትኩም እንሴ። እስታዝ እድሪስ መሐመድ ዐሊ ሰነት 1956 ሳሕል ናሮ ቃምጬዋ፣ ምን ዋልዳዩ መሐመድ ዐሊ ሕመድ ሐጂ ወዋልዳይቱ ሐሊመ አልሓጅ ሙሰ ትወለደ። እድሪስ ምስል አርበዕ ሐዉ ወሐቴ ሕቱ ለትወለደ እት ገብእ፣ ህቱ ወድ ሕደጋት እዴ ቤቶም ቱ። እድሪስ ዲብ ናሮ እንደ ዐባ ሽዋየ በጽሕ ክምሰል ገብአ፣ ሱዳን ጌሰ ወዲብ ሱዳን ፍንጌ ከሰለ ገዳርፍ ወአጽበረ እንደ ሸቄ፣ ምስል ለዐለት እቱ ፍቲ ሕላይ ውዝብጠት ዑድ፣ ምስል ምን ዐባይ ሔልየት ሱዳን ላቱ ሐሰን ከሊፈ ለአጽበረ ወተአመረ ወለዐለት እቱ ጽሚ እት ሕላይ እግል ለአርዌ አንበተ። እድሪስ ለምን ንእሹ ዲብ ዐዱ ዲብ እንቱ፣ እብ ሕላይ አሚር ፈን ላቱ እድሪስ እብራሂም ወድ አሚር እንቡቱ ለዐለ ሕላይ ሱዳን፣ ምስል ክም ከረ ሐሰን ከሊፈ ለአጽበረው ለመስሎ ዐባይ ሹዐራ ወሔልየት እመ ጣማሩ ዝያድ ባብ አርሐ እሉ። እት አወል ስሳታት ወሰብዓታት ሸባብ ለዐለው ውላድ ኤረትርያ፣ ምስለ ምን ርሕም ሸዐብ ኤረትርያ ውልድት ለዐለት ሰውረት ተሕሪር ትርድት ዕላቀት ዐለት እሎም ሌጠ እንዴ ኢገብእ፣ ሓዚ ሕርየት ወካቤት ፍቲ ወጠን ትልብልቦም ሰበት ዐለት፣ እድሪስመ ዎሮት ምነ እብሊ ሽዑር እሊ ልትቀለው ለዐለው ሸባባት ዐለ። እሊ ሰበት ገብአቱ ህዬ፣ ሐቆ እስትሽሃድ ዐብዱረሕማን ሑሁ ዲብ ሐርብ አህልያ፣ እት ሰነት 1974 ሰውረት ለፈግረ። ዲብ ሰውረት ኤረትርያ ለክም ካልኣይ ጽዋር ልትሐሰብ ወልትርኤ ለዐለ ሕላይ ቱ። እድሪስ መሐመድ ዐሊ ሰውረት ክም ፈግረ ሕላይ አተላላ። እሊ ህዬ ምን ሰነት 1975 ቱ ረስሚ ዲብ ፍረቅ ሰውረት ለትሓበረ። ዲብ እለን 30 ሰነት ሕላይ እድሪስ ኩሉ መራሕል ጀራይም አባይ፣ አትናዳት ደገጊት፣ ልጁእ ሸዕብ ኤረትርያ እብ እስትዕማር፣ ሓዚ ሕርየት፣ ሰፈላል ምድር፣ አትዐገቦት ሐርብ አህልያ፣ አትዐገቦት መትካፋል ሰውረት፣ ፍርስነት፣ እስትሽሃድ፣ ፍቲ ወዓዳት ዲብ ልትናወል ለኢለሀንቀልቅል ደብር ናጥቃ። ሕላይ እድሪስ መሐመድ ዐሊ እብ ገበይ ቀላል ወርሳለት ትርድት፣ እግል ሸዐብ ኤረትርያ ወሰውረቱ ኤማን ወፍርስነት ዐንደቀዮም። እድሪስ፣ ለእግል ኤረትርያ ወሸዐባ ለሐለዩ ሐልየቱ፣ ክል መርሐለት ከዋከተ ሃይባቱ። ደገጊት ኤረትርያ ክም ነዳ ወአዳም መስከቡ ክም መረቱ፣ ሸዐብ እብ ሬሕ አፍግር አስክ ሱዳን ለጅአ። መጥመጦር ልጁእ ወነድ ደገጊት ኤረትርያ፣ ሰውረት እት ሐርብ አድሕድ እንዴ ትሸመመት አሕድ ክም አፍኔት፣ ፈናን ሙናድል እድሪስ መሐመድ ዐሊ እበ እግል ህግያሁ ዐገብ ቤለያ። አፎ ቱ አፎ አባይ ሰሐቀ ዲብነ ወፈታይነ አቤነ፣ አሕድ እንዴ ንትካረፍ ኤረትርያ ትረሰአነ። ሚ ተ ለእግለ ፈገርነ ወእግለ ስላሕ ረፈዐነ፣ ንዕኖ እንዴ ትጋሜነ ወእንዴ አሕድ ሰምዐነ፣ አባይ ሀለ ግራነ፣ እሉ ነአፍክር ምን ዐድነ። ክመ ሰብ ዐድነ ልቡላ፣ አዳም ዐዱ ወመስከቡ እንዴ ጠለቀ እት ልጁእ ወዐለዮ ሐቆ ነብረ፣ ሹመ ምን ገብእ ሀበይ እት ሙዳዩ ለሐይሱ። እለ ምን ፈህማቱ፣ ለዐቢ ርክን ፈን ሕላይ ትግራይት ላቱ እድሪስ መሐመድ ዐሊ ዐለዮ መሻዕታር ሸዐብ ኤረትርያ ዝያድ ክሎም ሔልየት ለሐለዩ። ፈናን እድሪስ መሐመድ ዐሊ አከይ ናብራ ወአከይ መንበሮ፣ አስክ ምዶል እንክህሎ ወሰብ ምድሩ ሰትሮ እንዴ ቤላ ዶል ሐላ፣ ለሕላየ ሸዕራ ምን ገብእ ወአልሐና እበ ተአሰፍልል ገበይ ቀደመያ። ኩሉ ኤረትርይት ልጁእ ነብር ልግበእ ወዲብ ዐዱ፣ እለ ሕላየት ዶል ሰሜዕ ገሮቡ ለኢልትናካ ወእብ ምር እስትዕማር ለኢልሽዕር ኢለህለ ገብእ ከንዶ ዲብ ኢኮን፣ ወጠን እንዴ ትመሰለ እግል እኪት ሸዐብ ኤረትርያ ለተርህ ምን ኢገብእ። እግልሚ፣ አርወ ከብድ ለእኩይ ሰበት አለቡ። ሔልያይ እድሪስ መሐመድ ዐሊ፣ እሊ ለምን ደነግብ ስቲናት እስክ አዜ ሸዐብ ኤረትርያ ልትዐዘብ ወፈኔ እቡ ለሀለ ልጁእ ወመራረቱ ክም ረአ፣ አከይ ናብራ ወአከይ መንበሮ አስክ ምዶል እንክሎ ወሰብ ምድሩ ሰትሮ። ኤረትርያ ዐባይ ተ ለትብል ሕላየቱ ምነ ሰልፍ እት መስረሕ ሐለያን ተ። ኤረትርያ ዐባይ ተ፣ ዐባይ ኩሉ ተአነብር፣ እንፈድያ እብ ደምነ፣ አስክ አዝናብ ነአፈግር። ኤረትርያ ዐባይ ተ ዐቤትኒ ዲብ ሐራ፣ እበንየ እብ ደምዬ፣ ወይሀይበ አምሐራ። ኢሰምዐወ ለህጋየ ለትብል ሕላየቱ ሐተ ምና ሐርብ አህልያ ወምር ልጁእ ለሸርሕ ተ። እግል እሎም ይሕሜ፣ መዐየን እርኤ ህሌኮ፣ ወግርሄ ይሕሜ፣ አነ ብዞሕ ተሃጌኮ፣ ኢሰምዐወ ለህግያዬ፣ እግል ጽሞም ሓኬኮ። ከፎ ልብቀል ለሰዐር ወዝላም ከፎ ትትካሬ፣ አልባብ እኩይ ዲብ እንቱ ወእደይ አሕድ ዲብ ዋሬ፣ ክልኦት ለሐው ትፈናተው ወለ ክልኤ ግዋሬ፣ እሊ በአስ ኢኮኒ፣ ላመ በአሰ ለተዓሬ። እግል ነአቅብልቱ ዲብ እምብል 20 ሰነት ወዴነ። አብያት ንዱቅ አሕዳግና ከአብያት ጸርነ ትካሬነ። ዕንኩም እኪት ምን ተአቤ ሕነ እኩይ ህሌነ፣ ኢመስከብነ ሰከብነ ወኢስሜነ ሰሜነ። ግልምሔኩም ሸዐብነ ገበይ ሰኔት ኢጠአምሮ፣ እንቱም አሕድ ምን ጸብጦ፣ ምን እዴኩም ኢፈግሮ። እለ ሕላየት ሕበር ንፍሀማ ወለዛተ ነአዳውር። ፈናን እድሪስ መሐመድ ዐሊ 20 ሰነት ባዝሐ ዲብ ዐለያ ከእግል ነአቅብልቱ ዲብ እምብል 20 ሰነት ወዴነ ቤላ። ሸዕብ ኤረትርያ ላኪን እስክ አዜ እት ልጁእ ነብር ሀላ። ምስለ በዲር እት መዐሳክር ልጁእ ነብር ለዐላ፣ ዮም ሱዳን እንዴ ተሐለፈት ኤረትርያ ኢነብር እተ ቃረት ናይ ዐለም ይህሌት። ጃኢር ሐቆ ሀላ፣ አዳም እግል ልትቃተል፣ ልሳጀን ወልልጃእ ጠቢዒ ቱ። ለ20 ሰነት ባዝሐ ዲቡ ለዐላየ እስታዝ እድሪስ መሐመድ ዐሊ፣ እስክ እለ ዮም ሸዐብና ክልኤ ዕሽሪናት ዐረየን፣ ግለ 20 ለሀን፣ ከ60 ሰነት እት ልጁእ ወዳ ወምነ መደት ለሀ ለትአኬ። ፈናን እድሪስ መሐመድ ዐሊ፣ ንዳል ወእስትሽሃድ እብ ብዞሕ አግቡይ ሸርሐዩ። ምነ እስትሽሃድ ወሐያት ሙናድል ለሸርሐየን ሐልየቱ፣ ሕደጉኒ ሕደጉኒ ምስል ሐውዬ ሐይሰኒ ኢሙት ምስሎም ወእምበር፣ ምን እመይት ቀብሩኒ ቀብር ሰኒ እትቀበር፣ ወምን ህለ ሐውዬቶም እትሃጀኮም እት መሕበር፣ ህኮም ወለስሓቆም ጣዕመ ዲብዬ ምን ስከር። ሕላይ ፈናን እድሪስ መሐመድ ዐሊ፣ መራረት ንዳል፣ እስትሽሃድ፣ ዐለዮ፣ መትካፋል ሰውረት፣ ፍቲ፣ ዓዳት ወብዕድ እብ ትግራይት ወዐረቢ ለሐድጋየ አለቡ። እስታዝ እድሪስ ምና እት ንዳል ለዐላያ መደት እስክ እስጅን ጃኢራም ለእት 11 ሸሪጥ ጠብዐ ወብዞሕ ሐልየት እሸራይጥ ኢትከምከመ ቡ። ለበዝሐ ምን ሐልየቱ እግል ኤረትርያ ወንዳለ ከስስ። ክሱሰን ለዲብ መደት ንዳል ለሐለዩ። ኤረትርያ ሰፍለልኮ ዐጀ ዲብ ትወለድኮ፣ ያ ህሌል በናት በለዲ፣ ኤረትርያ ታርፈተ ኢተሐድገ ለአካና፣ ኢሰምዐዋ ለህግያዬ፣ ኢተሐደገት ወኢተህዴት፣ ምስል ሐውዬ ሐይሰኒ፣ እምሺ ዐላ ቀደሚ፣ አርድ ጅዱድ፣ መሕበር ክሉ ልፈንጠረው ወብዕድ ዲብ ገብእ፣ ሐቆ ሕርየት መርዓዊና ብላይ ጸሊም ልኬፉ፣ ምስል ሪም ምድር መዳርር ጎሮባ፣ ጌረማነት ሾከን ሰዋሕል ምን ማይ ዘራ፣ ባቡረ ትሪብሊ ሳፈራ፣ ግሩም መካሪታ፣ ሽክናሁ ለከሬ እት ምድርና፣ ትንፋስኪ ዲመ ለህሌ ወብዕድ ብዙሕ ሐልየት ሐላም። ፈናን እድሪስ መሐመድ ዐሊ ናደለ ወአናደለ። ሐልየቱ እት አልባብ ኤረትርዪን አካን ጸብጠ። ገበይ ሐበረ እት ንኡሽ ወዐቢ ፍቲ ወጠን አስበቀ። ብላይ ጸሊም ልኬፉ፣ ከብላይ ጸዕደ ትከደኒ፣ ሐቆ እለ ኢትሕዘኒ። ኤረትርያ እምዬ እንዴ ሕቅፍ እብሊኒ፣ እግልኪ ጽመ ዐልኮ፣ ምን ማይ ዘረ እስቲኒ። ጀጀላኪ ቃረጨቱ ጭጋራ፣ እሳት ሰርጌት ምነ ሶሚት ልበ አስራራ። እሊ እግል ኤረትርያ ወንዳለ ለከስስ እት ገብእ፣ ፍቲመ ወዓዳት ዋከቶም ሀበዮም። እስታዝ እድሪስ ምና እት ፍቲ ለሐለዩ ክም ከረ ምስል ሪም ምድር፣ መዳርር ጎሮባ፣ ምን ስነትኪ ወምን ሑኪ ወድዐትኪ ወብዕድ ብዝሕ ሐልየት ሐላ። እት ደንጎባ፣ ሔላይ ወምናድል እድሪስ መሐመድ ዐሊ፣ ለእብ ኤረትርያ ዐባይ ተዐባይ ኩሉ ተአነብር፣ እንፈድያ አዳምና፣ እስክ አዝናብ ነአፈግር እት ልብል ለአንበታያ ምሽዋር ንዳል ሕላይ፣ ለዲብ ሰነት 2005 ዲብ መስረሕ ሐለያን ትንፋስኪ ዲመ ለህሌ፣ ወበዲር ሐለይኮ ከሕላይ ምን ከፌክ ለልብለ ሐልየቱ ምሽዋረ አክተማ። ሰብ ዐድና ፍርት ዓይረት ወዓይረት ጻፋት እንዴ ልብሎ ልደዐው። ሐቆ ሕርየት ዲብ ኤረትርያ ፍሩር እግል ልዒር ወዓይር እግል ለአጽብሕ ምስትሒል ጋብእ ሀላ። ፈናን ወምናድል እድሪስ መሐመድ ዐሊ እላ ለላሊ ትነሲ ወእታ ክም ከረ ለኢትደሌ እዴ ዕሳበት ነስአቱ። ዮም ዓመት ለምሽዋር አትዐገቦ ሰይሖ ሰውረት መአሲ ሸዐብ እብ እስትዕማር፣ ልጁእ ወኩሉ ጀዋንብ ሕርየት ክምሰልሁመ እት ፍቲ ወዓዳት ለሐለዩ ሕላዩ 74 ሰነት ዋዲ ሀላ። ለፈናን ሰውረት ወእንሳንየት ላቱ እስታዝ እድሪስ መሐመድ ዐሊ 15 ሰነት ስጅን ሑሉፈን ሀላ። እስታዝ እድሪስ ምስል ኩሎም ሽረፋእ ወአሕራር ኤረትርያ፣ ሰብ ላሊ እንዴ ነስአው፣ ምን ሰጁኑ ለእግል ኤረትርያ ወሸዐባ ለናደለዩ ንዳል ሳብት ተምሳል እንዴ ገብአ፣ እት አልባብነ ነብር ሀላ። እንሻአላህ፣ ምን አግባብ ስጅን ሙጅሪሚን እንዴ ፈግረ፣ ምስል ዐዱ ወኩሎም ፈተቹ እግል ለአምሐብር ሰእየትነ ትረበዕ ዐባይ ተ። እግልሚ፣ እርድ እግል በዐል ሰብር ሰበት ጸቤሕ። መተንስየትነ ናይ ዮም በርናምጅነ እግል ነአትምም አክባር እግል እድገምግልኩም። ቅዋት አምሐራ እግል ኤረትርዪን ላጅኢን ሸዕብየት ሰልሞም ክም ህለ፣ ዔማታት ምን መዲነት ጎንደር ሐበረው። እሎም ምን አዲስ አበባ እብ ገበይ ጎንደር እስክ ሱዳን እግል ልትዐደው ለጀርቦ፣ ወእብ ቅዋት አምሐራ ልትጸበጦ ለህለው ኤረትርዪን ላጅኢን ዶል ልትጸበጦ እተ ዶሎም፣ አንፋር አምን ወመኻበራት ሸዕብየት ልትሰለሞም ክም ህለው ለትረከበት ሐብሬ ተአፍህም። ለበዝሐው ምነ ቅዋት አምሐራ ሸዕብየት ትሰለሞም ለህሌት ኤረትርዪን ላጅኢን እባሆም እስክ ደዋዬሕ አፍዐበት ለበጽሖም ክም ህለው እንዴ አሸረው ለዔማታት፣ ለመስአለት ውቅልት መፈወድየት ላጅኢን መነዘመት ምጅልስ ቅራን እግል ኢተአምራ፣ እብ ስቱር ገብእ ክም ህሌ ልትሀደግ ሀላ። ምስል ሐሽም ሸዕብየት ሽራከቶም ለአተርዶ ለህለው ቅዋት አምሐራ፣ መቃብል ናይላ እብ ሐሽም ሸዕብየት ገብእ እሎም ለህሌት ሰዳይት ስያሰት ወዐስከርየት፣ እግለ ነፍሶም እግል ለአድሕኖ ምን አርድ አምሐራ እስክ ሱዳን እግል ልህረቦ ለልትቀሰቦ ኤረትርዪን ላጅኢን እት ብቆት ከረዎም ክም ህለው ለረከብነ ሐብሬ ተአክድ። እት አቅሊም ትግራይ ዲብ ብቆት ክሩያም ለህለው ኤረትርዪን እግል አንገፎት ውቅልት መፈወድየት ላጅኢን መነዘመት ምጅልስ ቅራን፣ ምስል ሕኩመት አቶብያ እንዴ ተዓወነት፣ እት ደዋዬሕ ጎንደር ሐዲስ መዐስከር ላጅኢን እስስት ምንመ ህሌት፣ እብሊ ቅዋት አምሐራ እት ረአስ ኤረትርዪን ላጅኢን እንቡታሙ ለህለው አከይ አፍዓል፣ አህምየት ናይ እሊ ሐዲስ መዐስከር እት ሸክ ተአቴ ክም ህሌት ተአመረ። ዕልብ ናይላ ምን አርድ አምሐራ እስክ ሱዳን ወኬንያ እግል ልህረቦ ለጀርቦ ኤረትርዪን ምን አምዕል እት አምዕል እተ ወስክ እቱ ለህለ ወቅት፣ እሊ እብ ቅዋት አምሐራ እት ረአስ ኤረትርዪን ጀረ ለሀለ ሰለሞት እግል ሐሽም ሸዕብየት፣ ሙጅተመዕ ዐለም እብ ዓመቱ ፍንቲት መነዘመት ምጅልስ ቅራን እሊ አከይ አፍዓል እሊ እግል ልብጠር ጅህድ እግል ትውዴ ክም ወጅብ ልትሐበር ሀላ። እት አቃሊም ትግራይ፣ ዐፈር ወአምሐራ ለህለው ኤረትርዪን ላጅኢን፣ እብ ኩሎም እት ሐርብ አድሕድ አቶብያ ለሻረከው ጀሃት መደረት ዐባይ ክም ዐሬት እቦም መነዘመት ምጅልስ ቅራን ምንመ ተአምር፣ ጀረ ለሀላ ጀራይም ሸርሕ ህሌት እት ኢኮን፣ ሐል አሳሲ እግል ትውዴ ክም ኢቀድረት ልትአመር። እንዴ ትከሸሸው እት አስመረ ደዋዬሕ ዐዲ ንፋስ እት መርከዝ ዐስከሪ ባርቤሬላ ስጁናም ለዐለው ዐስሮታት ሸባባት፣ እት ዮም 19 ማርስ ምን ገጽ ምሴ ምነ ስጁናም እቱ ለዐለው መርከዝ ዐስከሪ ክም ሀርበው ዔማታት ሬድዮ ኤሪና ሐበረው። እብ አሳስ ሐብሬ ሬድዮ ኤሪና፣ አንፋር ሐረስ ናይላ መርከዝ እግለ ሸባባት ዶል ሀርበው፣ እሰመ ጥለግ ክም ለክፈው ወእግል ልትዐወቶ እቦም ክም ኢቀድረው ተአመረ። እት ኩለ ኤረትርያ ልትከሸሾ ለህለው ሸባባት ወደረሰ እንዴ ኢተርፎ፣ አስክ መራክዝ ተድሪብ ለአበጽሖም፣ እት ስጅን ክም ሙጅሪሚን እሱናታቶም እግል ለአፍግሮ ክም ልትቀሰቦ ወእብ እኪት ሓለት ክም ጽቡጦም ልትአመር። እሊ እብ ሐሽም ሸዕብየት ገብእ ለሀላ ከሻት አህዳፉ እሙር፣ ለዲብ ኤረትርያ ታርፋም ለህለው ሸባባት እብታ ዲብ አቶብያ ገብእ ለሀላ ሐርብ አድሕድ እግል ለአትዎም እንዴ ትበሀላ ክምቱ፣ ወሐርብ አቶብያ እግል ቃይድ ሐሽም ሸዕብየት ምህም ክምቱ እንዴ ልትሸራሕ ጻንሕ ቱ። ሐሽም ሸዕብየት፣ ሐዳይስ ውሕዳት እታ ዲብ ሐርብ አቶብያ እብ ቀስብ እቱዩ ለሀለ ዴሹ እግል ልወስክ እንዴ ቤላ፣ ለጅህድ ክም ሀላ ለልትአመር እት ገብእ፣ እሊ አህዳፍ እሊ ዲቡ እግል ልትዐወት፣ ዲብ ኩለ ኤረትርያ ፋሐት ከሸት ለአተላሌ ክም ጸንሐ፣ ሸዐብ ኤረትርያ እት ረአስላ ለሓልፈ ለሀለ እኪት መንበሮ፣ ከሻት ፍሩድ እቱ ክም ሀላ እንዴ ልትሸራሕ ጻንሕ ቱ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።